हाय नमस्कार जय जगन्नाथ आउ गोटे फ्रेश ब्लॉग को आपण मानक स्वागत। गोटे गीत ए ट्रेंड रे चलनी टुकुरु टुकुरु देखते हो क्या जुल्फे तेरी तापर कौन मन पड़नी गीतटा शिवांश गाधे सारा पैंट सार्ट पिंधि सारे मुंड फुंड तार कुंडे दौचे देखी गरम को इे एत छुट्टी रह टी फटो उठा देलु रबरटा कहीं मामा कोई माई हुई मामा कोई माई हुई गरम हो चुट्टी गोटे पके थाउ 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 सी गरम हो पछु आखर को देखी रह राहुल कर ले दो रह पाउडर लगे जा झाड़ बोझ माने ओहो देखी आखि बंद कर देखी आखि बंद पाटी बंद करनु रेडी पाउडर माखी शिवास कौन खाइबु जी कौन खाइबु दही खाइछु बरा एबे आ कौन खाइबु भात आउ आलू भजा आउ पोटल खाइबु आउ हाँ आउ कौन खाइबु सेरेलाक खाइबु हाउ हाँ जा सुका ये सब सफा सफी गोटे थर सैला सफा आउ गोटे थर पकई हाथ में 2 दिन है हाथ में करनी काली अल्प करी गली बहुत गुड़ा रहीगला वाशिंग मशीन पकईदेवी गरम तो एत हो भीषण गरम तो भात खुआबी चेयर धरिकी पड़ेगा वाशिंग मशीन पाक तो गाधे पड़ी चेयर स्लीप कर धन चेयर स्लीप कर उठ उठ साइड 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 चलो चलो पानी हो फुल हम मो शिवांश खाई सारे से अल्प गोटे खाइला दही रे खाई तो पेट फुल पानी तो खाली गोटे पीऊँगी खरा को गरम हो झाड़ शोष लगुच बेसी पानी पीऊँगी तेणु खाଇବା सरला आउ टे आउ टे आउ जोड़े खुआदेवी मुठाटे एवं मुझे बाढ़ी भात देखा कौन कौन आज आज बहुत गुड़ा आइटम अच्छे यहाँ हूँ भात यहाँ हूँ कुंदूर भजा स्पेशल कुंदूर भजा यहाँ गोटे यहाँ चिंगुड़ी भजा यहाँ हूँ रोही माछ मुंड यहाँ हूँ काली मटर तरकारी करी राति से गरम कर हूँ फुलकोबी झोल यहाँ हूँ लंका लुण लेंबू आउ दही आनी दही छुंक कर कहीं माछ खाइबी तो दही कहीं खाइबी थाऊ लेंबू आनी से चलो मैं खाଇବା स्टार्ट कर दूँ भात जस्ट खाଇବା आरंभ करी गोटे मगेली गोटे बढ़िया जिनस देखी पार्सल वाला आसला जाइली टी गोटे थर खाई नहीं पार्सल वाला फोन कला आउ टे पर एटा अनपैक कर देखी जे अनबक्सिंग कर देखी जे कौन मगे गोटे बढ़िया जिनस मो शिवांश आउ रखेदेलानी से आउ रखेदेला कि से कहला चल पछरे खाइबी आगे खोलदेवी यहाँ हूँ गोटे कुंपी এইটারে পকাইলে পয়সা যাই পকাইব আর বাহারিবনি
ବାହାରିବନି, ସେ କେବଳ ଯେତେବେଳେ ଭାଙ୍ଗିବ ସେତେବେଳେ ଯାଇକି ବାହାରିବ। ୟାର କିଛି ଖୋଲିବା କିଛି ସିଷ୍ଟମ୍ ନାହିଁ। କେମିତି ହେଇଛି କହିବେ? ସାଙ୍ଗମାନେ, ଘର ଦ୍ୱାରା ଆମର ଖେଳ ପଡ଼ିଆ ହେଇଯାଇଛି, ଖେଳ ପଡ଼ିଆ। ହଉ କିड्स, ଓକେ ବେଟା, ତୁ ଖେଳ ପଡ଼ିଆ କରିବୁନି ଆଉ। ତୁ ଗଲା ଗାଡ଼ିଟା ଏଇଠି ଦି ଖଣ୍ଡ କରିଦେଇଛି, ଟ୍ରେନ୍ଟାକୁ ଭାଙ୍ଗିଛି। ଏଇ ପାଣି ଫୁଲ୍ ହେଇଗଲାଣି, ସଫାସଫି ଶୁଖେଇଦେବି। ଏଇଟା ବନ୍ଦ କଲୁ, ଟ୍ୟାପ୍ ବନ୍ଦ କରିଦେବୁ ଗଲୁ ଧନ, ଯା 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 ଟ୍ୟାପ୍ ବନ୍ଦ କରିଦେବୁ, ଯା ଟ୍ୟାପ୍ ବନ୍ଦ କରିଦେ। ହଉ ଭାଙ୍ଗୁ, ତୁ ଯା ଟ୍ୟାପ୍ ବନ୍ଦ କର। ଆଉ ତୁ ଭାଙ୍ଗି ତ ଦେଲୁଣି ସବୁ ଆଉ। ଗଲୁ ଯା ଟ୍ୟାପ୍ ବନ୍ଦ କରିଦିଅ। ମୁଁ ଯାଉଛି ଶୁଖେଇଦେବି, ଶୁଖେଇ ଦେଇ ତାକୁ ଶୁଆଇବି ଶିବାଂଶକୁ। ହାଇ ଏଭ୍ରିୱାନ୍, ବର୍ତ୍ତମାନ ଛାତ ଉପରୁ ପଳେଇ ଆସିଛୁ। ଶିବାଂଶ ଉଠି ପଡ଼ିଲାଣି। ଗୋଟେ ଜିନିଷ ଦେଖାଉଛି, ଗରମ ହେଉଛି, ଝାଳ ବହୁଛି ଲାଗି, ସେଥିରେ ଶିବାଂଶକୁ ପାଉଡର ଲଗେଇ ଦେଇଛି ଯେ ଦେଖନ୍ତୁ ତା ରୂପ ପାଳେ ପାଳେ ଛପି ଛପି ଲାଗିଛି। ନାଇଁ ଛାତ ତାତିଛି। ଏମିତି କ'ଣ ଛାତ ଖଣ୍ଡିଆ ହେଇଯାଉଛି, ଖାଲି ଦେହଟା ଅଛି। ଗୋଟେ ଶାଢ଼ୀ ପିନ୍ଧୁନୁ, ଫୁଲ୍ ଶାଢ଼ୀ ପିନ୍ଧୁନୁ, ହାଫ୍ ଶାଢ଼ୀ ପିନ୍ଧୁ ତଳ କରନା। ମାନେ ଘର ଭିତରେ ଦେଖା ଯାଉନଥିଲା, ଅନ୍ଧାରଟା ତାକୁ ଲାଇଟ୍ ଲଗେଇ ନଥିଲି, ଏମିତି ପାଉଡର ଲଗେଇ ଦେଇଛି, ଝାଳକୁ ସବୁ ଛପି ଦେଖି। ହଁ ଏଇଠି ଛିଡ଼ା। ସାଙ୍ଗମାନେ ଦେଖନ୍ତୁ ମୋ ପୁଅର ପାଉଡର ଲଗା। ଛାତ ଉପରେ ବଢ଼ିଆ ପବନ ହେଉଛି। ଏସବୁ ଗାଈ ଚାରିଆଡ଼େ ଆଜି ଖାଲି ଚରୁଛନ୍ତି। ଏଇଠି କେତେ ଗାଈ ଚରୁଛନ୍ତି। ଆହୁରି ସେପଟେ ବି, ଏ ମୁଣ୍ଡା ନା ସେଠି, ଆହୁରି ଏପଟେ ବି ହେଲେ କେତେ ଗାଈ ଚରୁଛନ୍ତି। ମୋ ଶିବାଂଶ ମାମା କ୍ଲିପ୍ ଲଗେଇକି ଡ୍ୟାନ୍ସ କରୁଛି। ମାମା କ୍ଲିପ୍ ଲଗେଇ ଡ୍ୟାନ୍ସ ଚାଲିଛି ଆଉ। ପଡ଼ିବୁ ଓ ପଇଲା। ଉଠି ପଡ଼। କିଛି ସେତିକି ଆଉ। ଓ ଗରମ ପ୍ରବଳ। ମୋ କ୍ଲିପ୍ କାଢ଼ିକି ନେଇଗଲା, ନେଇକି ତା ମୁଣ୍ଡରେ ଲଗେଇଛି। କାଉ ଗୋଟେ ଡାକୁଛୁ। ଘଡ଼ଘଡ଼ି ମାଇଲାଣି ରେ ପୁଅ। କାଲି ନା ଖେଡ଼ି, ଆଜି ବି ମେଘ ଆଇଲାଣି, ଘଡ଼ଘଡ଼ି ମାଇଲାଣି। ଏଇଠି ଦେଖନ୍ତୁ, ମାନେ କ'ଣ ବୁଝିପାରୁନି, ହସ ଲାଗୁଛି। ଆଜି ରାତିରେ ସାଙ୍ଗମାନେ ପଖାଳ ଭାତ ଆଉ ଗୋଟେ ବେସର ତରକାରୀ କରିଛି। ଆଳୁ, ବାଇଗଣ ଆଉ କଖାରୁ, ଖମ୍ବା ଆଳୁ ପକେଇକି ଗୋଟେ ବେସର ତରକାରୀ କରିଛି। ବଡ଼ି ପକାଇବାକୁ ମୁଁ ଭୁଲି ଯାଇଛି, ନହେଲେ ବଡ଼ି ପକାଇଥିଲେ ଆଉ ଟିକେ ଟେଷ୍ଟି ହେଇଥାନ୍ତା। ଚାଲ ଖାଇଦେବା ରାତି ପାଇଁ। ଗୁଡ଼୍ ନାଇଟ୍ ଏଭ୍ରିୱାନ୍, ରହୁଛି, ନମସ୍କାର, ଜୟ ଜଗନ୍ନାଥ। ପୁଣି ଦେଖା ହେବ ନେକ୍ସଟ।